ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܦܘܩܕܢܘܟܘܢ. ܦܘܩܕܢ̈ܐ ܕܡܫܝܚܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܐܠܗܐ ܪܫ ܫܠܡܐ، ܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ. ܐܡܝܢ. ܚܝܠܢ ܡܪܢ ܘܐܠܗܢ ܠܡܚܝܠܘܬܢ ܒܚܢܢܘܟ، ܩܕ ܫܡܫܚ ܠܪ̈ܙܐ ܩܕܝܫ̈ܐ ܕܦܝܫܠܗܘܢ ܝܗܒܐ ܠܚܘܕܬܐ ܘܠܦܘܪܩܢܐ ܕܟܝܢܢ ܚܠܫܐ، ܒܪ̈ܚܡܐ ܕܒܪܘܢܘܟ ܡܘܚܒܐ ܡܪܐ ܕܟܠ ܥܠܡܝܢ. ܐܡܝܢ. ܡܪܝܐ، ܡܢܝ ܒܬ ܥܡܪ ܡܫܟܢܘܟ؟ ܡܢ ܒܬ ܫܪܐ ܒܛܘܪܘܟ ܩܕܝܫܐ؟ ܕܟܝܘܬܐ ܕܚܘܫܒ̈ܐ ܡܪܢ ܡܟܠܝ ܠܝ ܩܡ ܡܕܒܚܘܟ. ܡܪܝܐ، ܡܢܝ ܒܬ ܥܡܪ ܡܫܟܢܘܟ؟ ܡܢ ܒܬ ܫܪܐ ܒܛܘܪܘܟ ܩܕܝܫܐ؟ ܘܥܒܕ ܠܚܒܪܗ ܒܝܫܬܐ، ܫܘܚܕܐ ܥܠ ܫܒܒ̈ܐ ܠܐ ܩܡ ܒܝܪ. ܝܡܐ ܠܚܒܪܗ ܘܠܐ ܕܓܠ، ܙܘܙ̈ܐ ܒܪܒܝܬܐ ܠܐ ܝܗܒܠ. ܫܘܒܚܐ ܠܒܒܐ ܘܒܪܘܢܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܠܥܠܡ ܐܡܝܢ ܘܐܡܝܢ. ܕܟܝܘܬܐ ܕܚܘܫܒ̈ܐ ܡܪܢ ܡܟܠܝ ܠܝ ܩܡ ܡܕܒܚܘܟ. ܟܕ ܫܦܓ ܠܢ ܡܪܢ ܘܐܠܗܢ ܪܝܚܢܝܐ ܕܒܣܝܡܘܬܐ ܕܚܘܒܘܟ ܘܒܗܪܢ ܓܢܬܢ ܒܝܕܥܬܐ ܕܫܪܪܘܟ، ܗܘܐ ܚܫܝܚܐ ܠܩܒܘܠܐ ܠܓܠܝܢܐ ܕܒܪܘܢܘܟ ܡܘܚܒܐ ܕܡܢ ܫܡܝܐ، ܬܡܐ ܡܘܚܕܐ ܘܫܒܚܚ ܠܘܟ ܕܠܐ ܫܠܝܬܐ، ܒܝܬܘܟ ܣܘܩܠܬܐ ܡܠܝܬܐ ܟܠ ܥܘܕܪܢܐ ܟܠ ܛܘܒܐ، ܕܐܢܬ ܝܘܬ ܡܪܐ ܘܒܪܘܝܐ ܕܟܠ ܥܠܡܝܢ. ܐܡܝܢ. ܠܟ ܡܪܐ ܕܟܠܗ ܡܘܕܝܢܐ، ܠܟ ܝܫܘܥ ܡܫܝܚܐ ܡܫܒܚܝܢܟ، ܕܐܢܬ ܗܘ ܢܚܡܢܐ ܕܦܓܪܝ، ܘܐܢܬ ܗܘ ܦܪܘܩܐ ܕܢܦܫܬܐ. ܠܟ ܐܢܬ ܝܘܬ ܡܪܢ ܫܪܝܪܐܝܬ ܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܕܛܒܐ ܕܓܢܬ̈ܢ ܘܢܛܪܢܐ ܕܡܝܢܐ ܕܚܝ̈ܢ. ܠܟ ܡܪܝ ܚܝܒܐ ܝܘܚ. ܒܡܘܕܘܣܟ ܕܐܘܢ ܫܒܚܚ ܠܘܟ ܟܠ ܥܕܢܐ ܡܪܐ ܕܟܠ ܠܥܠܡܝܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܘܠܐ ܡܝܘܬܐ ܕܩܕܝܫ̈ܐ ܟܐ ܐܡܪ ܒܢܬܢ ܚܣܝܘܝܪ ܡܬܟܫܦܝܢܢ، ܦܪܦܘܠܐ ܝܘܚ ܕܘܪ ܡܪܢ ܘܫܒܘܩ ܠܢ ܘܪܚܡ ܡܪܢ ܐܝܟ ܕܐܝܬ ܠܘܟ ܥܐܕܬ ܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܗܪܢ ܠܗܘܢ ܡܪܢ ܘܐܠܗܢ ܙܘܕ ܚܘܫܒܢ ܩܕ ܡܨܝܬܚ ܘܦܪܡܚ ܠܫܡܥܬܐ ܒܣܝܡܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܗܒܠܢ ܛܝܒܘܬܘܟ ܘܒܪ̈ܚܡܘܟ، ܩܛܦܚ ܡܢܗ ܝܘܬܪܢܐ، ܚܘܒܐ ܘܣܒܪܐ ܘܦܘܪܩܢܐ، ܕܚܫܚ ܠܓܢܐ ܘܠܦܓܪܐ، ܘܙܡܪܚ ܠܘܟ ܫܘܒܚܐ ܐܡܝܢܐ ܕܠܐ ܫܠܝܬܐ ܒܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܠܥܠܡܝܢ. ܐܓܪܬܐ ܕܦܘܠܘܣ ܫܠܝܚܐ ܠܟܣ ܦܝܠܝܦܣܝ̈ܐ. ܐܚܘܢܘ̈ܬܝ، ܒܪܟ ܡܪܝ. ܡܫܝܚܐ ܡܠܟ ܒܝܘܠܦܢܐ ܩܕܝܫܐ ܥܒܕ ܠܟ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܫܡܥܝ ܐܠܟ. ܚܕܝܡܘܢ ܒܡܪܢ ܒܟܠ ܙܒܢܐ، ܘܡܢܕܪܫ ܒܐܡܪܐ ܝܘܢ، ܚܕܝܡܘܢ. ܡܟܝܟܘܬܘܟܘܢ ܦܝܫܐ ܝܕܝܥܬܐ ܠܓܒ ܟܠ ܐܢܫܐ. ܡܪܢ ܩܘܪܒܐ ܝܠܗ. ܡܢܕܝ ܠܐ ܐܟܠܝܬܘܢ ܚܫܐ، ܐܠܐ ܒܟܠ ܙܒܢܐ ܒܨܠܘܬܐ ܘܒܒܘܬܐ ܘܥܡ ܬܘܕܝܬܐ ܒܥܘܬܘܟܘܢ ܦܝܫܝ ܝܕܝܥܐ ܩܡ ܐܠܗܐ. ܫܠܡܐ ܕܐܠܗܐ، ܗܘ ܕܝܠܗ ܓܘܪܐ ܡܢ ܟܠ ܦܪܡܝܬܐ، ܒܬ ܢܛܪ ܠܒܘܬܘܟܘܢ ܘܚܘܫܒܘܟܘܢ ܒܝܫܘܥ ܡܫܝܚܐ. ܡܐ ܐܕܝܐ ܐܚܘܢܘ̈ܬܝ، ܐܢܝ ܡܢܕܝܢ̈ܐ ܕܝܢܐ ܫܪܪܐ، ܐܢܝ ܕܝܢܐ ܡܝܘܩܪ̈ܐ، ܐܢܝ ܕܝܢܐ ܟܐܢ̈ܐ، ܐܢܝ ܕܝܢܐ ܕܟܝ̈ܐ، ܐܢܝ ܕܝܢܐ ܡܘܚܒ̈ܐ، ܐܢܝ ܕܝܢܐ ܚܩܝܪ̈ܐ، ܐܢ ܐܝܬ ܛܒܬܐ، ܐܢ ܐܝܬ ܕܝܩܪܐ، ܐܢܝ ܚܫܘܒܘܢ. ܐܢܝ ܕܝܠܦ ܠܘܟܘܢ ܘܩܘܒܠ ܠܘܟܘܢ ܘܫܡܥ ܠܘܟܘܢ ܘܚܙܐ ܠܘܟܘܢ ܒܝܝ، ܐܢܝ ܦܠܘܚܘܢ، ܘܐܠܗܐ ܕܫܠܡܐ ܒܬ ܗܘܐ ܥܡܘܟܘܢ. ܐܝܢܐ ܪܒܐ ܚܕܐ ܠܝ ܒܡܪܢ ܕܐܕܝܐ ܒܚܪܬܐ ܫܘܪܐ ܠܘܟܘܢ ܬܚܡܘܢܐ ܒܘܬ ܕܝܝ، ܕܐܟܝ ܕܒܬܘܚܡܢܘܟܘܢ، ܐܝܢܐ ܠܝܬ ܗܘܐ ܠܘܟܘܢ ܥܕܢܐ. ܐܝܢܐ ܠܐ ܝܠܗ ܒܥܝ ܕܣܢܝܩ ܠܝ ܒܐܡܪܐ ܝܘܢ، ܒܥܝ ܥܕܢܐ ܝܠܝܦܐ ܝܘܢ ܕܡܠܐ ܠܝ ܗܘ ܡܢܕܝ ܕܐܝܬ ܠܝ. ܒܝܕܥܝܐ ܝܘܢ ܕܦܝܫܢ ܡܘܡܟܟܐ، ܘܒܝܕܥܝܐ ܝܘܢ ܐܦ ܕܙܝܕܢ ܒܟܠ ܕܘܟܬܐ ܘܒܟܠ ܡܢܕܝ ܝܠܝܦܐ ܝܘܢ ܪܙܐ، ܐܦ ܠܣܒܥܐ، ܐܦ ܠܟܦܢܐ، ܠܗܘܝܐ ܒܦܪܝܘܬܐ ܒܣܘܪܘܬܐ. ܟܠ ܡܢܕܝ ܟܐ ܡܨܢ ܒܗܘ ܕܚܝܠܘܢܝ ܝܠܗ. ܐܝܢܐ ܫܦܝܪܐ ܥܒܕ ܠܘܟܘܢ ܫܘܬܦ ܠܘܟܘܢ ܒܘܣܢܝ، ܘܒܝܕܥܝܐ ܝܬܘܢ ܐܦ ܐܚܬܘܢ ܦܝܠܝܦܣܝ̈ܐ، ܕܒܫܘܪܝܐ ܕܡܫܚܕܬܐ ܟܕ ܦܠܝܛ ܠܝ ܡܢ ܡܩܕܘܢܝܐ، ܐܦ ܚܕܐ ܡܢ ܥܕܬ̈ܐ ܠܐ ܫܘܬܦ ܠܗ ܥܡܝ ܒܫܘܠܐ ܕܝܗܒܐ ܘܩܒܘܠܐ، ܐܠܐ ܒܠܚܘܕ ܐܚܬܘܢ. ܒܥܝ ܕܐܦ ܠܬܣܠܘܢܝܩܐ ܚܕܐ ܓܗܐ ܘܬܪܬܝܢ ܫܘܕܪܘܟܘܢ ܣܢܝܩܘܬܝ. ܠܐ ܝܠܗ ܕܡܘܗܒܬܐ ܒܒܥܝܐ ܝܘܢ، ܐܠܐ ܒܒܥܝܐ ܝܘܢ ܛܥܘܢܝܬ̈ܐ ܙܝܕܝ ܚܘܫܒܢܘܟܘܢ. ܟܠ ܡܢܕܝ ܐܝܬ ܠܝ ܘܙܘܕܐ ܝܠܗ ܐܠܝ، ܘܡܠܝܐ ܝܘܢ ܟܕ ܩܘܒܠ ܠܝ ܐܢܐ ܡܢܕܝܢ̈ܐ ܘܡܢܘܟܘܢ ܒܝܕ ܐܦܦܪܘܕܝܛܘܣ، ܪܝܚܐ ܒܣܝܡܐ ܘܕܒܚܐ ܩܘܒܠܐ، ܫܦܪܢܐ ܠܐܠܗܐ. ܘܐܠܗܝ ܒܬ ܡܠܐ ܟܠ ܣܢܝܩܘܬܘܟܘܢ ܐܝܟ ܥܘܬܪܐ ܒܚܩܪܐ ܒܝܫܘܥ ܡܫܝܚܐ. ܐܝܢܐ ܠܐܠܗܐ ܒܒܢ ܚܩܪܐ ܠܥܠܡ ܥܠܡܝܢ، ܐܡܝܢ. ܗܒܠܘܢ ܫܠܡܐ ܠܟܠ ܩܕܝܫ̈ܐ ܕܒܝܫܘܥ ܡܫܝܚܐ. ܒܝܗܒܐ ܝܢܐ ܫܠܡܐ ܐܠܘܟܘܢ ܐܚܘܢܘ̈ܬܝ ܕܝܢܐ ܥܡܝ. ܒܝܗܒܐ ܝܢܐ ܫܠܡܐ ܐܠܘܟܘܢ ܟܠ ܩܕܝܫ̈ܐ. ܒܘܫ ܙܘܕܐ ܐܢܝ ܕܡܢ ܒܝܬܐ ܕܩܝܣܪ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ، ܐܡܝܢ. ܘܫܘܒܚܐ ܠܡܪܝ ܘܡܪܝ ܦܘܠܘܣ. ܫܠܡܐ ܥܡܘܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܟܕ ܚܙܐ ܠܗ ܝܫܘܥ ܠܟܢܫܐ، ܣܝܩ ܠܗ ܠܛܘܪܐ، ܘܟܕ ܬܝܒ ܠܗ، ܩܘܪܒܢ ܠܗܘܢ ܠܓܒܗ ܬܠܡܝ̈ܕܗ. ܦܬܚ ܠܗ ܦܘܡܗ ܘܡܠܦ ܗܘܐ ܠܗܘܢ ܘܐܡܪ: ܛܘܒܐ ܠܡܣܟܢ̈ܐ ܒܪܘܚܐ، ܒܗܝ ܕܕܝܗܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܠܥܒܕܢ̈ܐ ܕܥܘܠܐ، ܒܗܝ ܕܐܢܝ ܒܬ ܦܝܫܝ ܝܗܒܐ ܠܒܐ. ܛܘܒܐ ܠܡܟܝܟ̈ܐ، ܒܗܝ ܕܐܢܝ ܒܬ ܝܪܬܝ ܐܪܥܐ. ܛܘܒܐ ܠܐܢܝ ܕܟܦܢܝ ܘܨܗܝ ܠܟܐܢܘܬܐ، ܒܗܝ ܕܐܢܝ ܒܬ ܣܒܥܝ. ܛܘܒܐ ܠܡܪܚܡܢ̈ܐ، ܒܗܝ ܕܥܠܝܗܝ ܒܬ ܗܘܐ ܪ̈ܚܡܐ. ܛܘܒܐ ܠܐܢܝ ܕܝܢܐ ܕܟܝ̈ܐ ܒܠܒܐ، ܒܗܝ ܕܐܢܝ ܒܬ ܚܙܝ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܒܗܝ ܕܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܛܘܒܐ ܠܐܢܝ ܕܦܝܫ ܠܗܘܢ ܛܪܝܕܐ ܒܘܬ ܟܐܢܘܬܐ، ܒܗܝ ܕܕܝܗܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܐܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ، ܪܕܦܝ ܠܘܟܘܢ، ܘܐܡܪܝ ܥܠܘܟܘܢ ܟܠ ܗܡܙܡܢ ܒܝܫܬܐ ܒܘܬ ܕܝܝ ܒܕܓܠܘܬܐ. ܚܕܝܡܘܢ ܘܦܨܘܚܘܢ، ܕܐܓܪܘܟܘܢ ܪܒܐ ܝܠܗ ܒܫܡܝܐ. ܒܗܝ ܕܗܕܟܐ ܪܕܦ ܠܗܘܢ ܠܢܒܝ̈ܐ ܕܡܢ ܩܕܡ ܕܝܘܟܘܢ. ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܐܝܢܐ ܐܢ ܡܠܚܐ ܦܝܟܐ، ܒܡܢܕܝ ܒܬ ܦܝܫܐ ܡܘܦܠܚܬܐ؟ ܠܡܢܕܝ ܠܐ ܐܬܝܐ، ܐܠܐ ܕܦܝܫܐ ܪܘܦܝܬܐ ܠܒܕܪ ܘܕܘܫܬܫܬܐ ܡܢ ܐܢܫ̈ܐ. ܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܠܐ ܡܨܝܐ ܕܛܫܝܐ ܡܕܝܢܬܐ ܕܥܠ ܛܘܪܐ ܒܢܝܬܐ ܝܠܗ، ܘܠܐ ܡܠܗܝ ܫܪܓܐ ܩܕ ܡܬܒܝ ܠܗ ܚܘܬ ܣܥܬܐ، ܐܠܐ ܥܠ ܡܢܪܬܐ، ܘܟܐ ܝܗܒܐ ܒܗܪܐ ܠܟܠ ܐܢܝ ܕܒܒܝܬܐ ܝܢܐ. ܗܕܟܐ ܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܫܘܒܚܐ ܠܡܫܝܚܐ ܡܪܢ. ܒܫܡܐ ܕܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܗܘܝܬܘܢ ܒܫܝܢܐ ܐܬܝܐ ܟܠܘܟܘܢ ܥܠ ܒܝܬܐ ܕܐܠܗܐ، ܥܠ ܒܝܬܐ ܕܓܢܘܟܘܢ، ܐܚܬܘܢ ܘܟܠ ܐܢܝ ܕܝܢܐ ܒܫܡܥܝܢ ܡܢ ܐܬܪ̈ܘܬܐ ܘܡܢ ܒܬ̈ܐ ܪܚܩܐ. ܐܗܐ ܐܘܢܓܠܝܘܢ ܩܕ ܐܕܝܘܡ ܩܪܐ ܠܢ، ܒܣܡܐ ܠܘܟܘܢ ܬܘܡܘܢ، пожалуйста, садитесь. ܐܗܐ ܐܘܢܓܠܝܘܢ ܩܕ ܐܕܝܘܡ ܩܪܐ ܠܢ، ܚܕܟܐ ܝܠܗ ܕܐܟܝ ܬܢܝ ܥܠܬܐ ܕܬܪܩܠܬܐ، scandal. ܩܡܘܕܝ؟ ܣܒܒ ܡܫܝܚܐ ܒܐܡܪܐ ܛܘܒܐ، блажен، ܐܢܝ ܕܩܕ ܐܕܝܐ ܒܟܝ، ܗܘܝ ܟܦܝܢܐ، ܗܘܝ ܣܝܐ، ܐܢܝ ܕܩܕ ܐܕܝܐ ܓܢܓܘܪܐ ܝܢܐ، ܣܒܒ ܚܪܬܐ ܓܘ ܡܠܟܘܬܐ ܕܫܡܝܐ ܒܬ ܗܘܝ ܣܒܝܥܐ، ܒܬ ܗܘܝ ܨܦܝܝ، ܘܠܐ ܒܬ ܗܘܝ ܚܕܝܐ ܘܦܨܝܚܐ. ܚܕ ܡܢܝܗܝ ܡܨܐ ܒܩܪ ܩܕ ܩܡܘܕܝ ܐܢܐ ܠܐܟܐ ܠܙܡ ܒܟܢ، ܠܐܟܐ ܠܙܡ ܗܘܢ ܟܦܝܢܐ، ܘܚܕܘܬܝ ܗܘܝܐ ܩܕ ܚܪܬܐ ܓܘ ܡܠܟܘܬܐ ܕܫܡܝܐ ܚܕ ܡܢܕܝ ܡܛܐ ܥܠ ܦܘܡܝ ܝܢ ܠܐ ܡܛܐ. ܝܠܗ ܐܘܢܓܠܝܘܢ ܕܐܟܝ ܬܢܝ ܡܫܝܚܐ، ܐܝܡܢ ܕܗܡܙܘܡܐ ܝܠܗ постоянно، ܪܒܐ ܓܗ̈ܐ، ܒܥܐ ܡܒܝܬ ܩܕ ܥܠܡܐ ܬܚܡܢ. ܐܕܝܐ ܩܡܘ ܡܫܝܚܐ ܐܢܝ ܚܒܪ̈ܢܐ ܒܐܡܪܐ ܝܠܗ؟ ܡܫܝܚܐ ܐܢܝ ܚܒܪ̈ܢܐ ܒܐܡܪܐ ܝܠܗ، ܐܢ ܚܙܚ ܓܘ ܚܝܘܬܗ ܕܐܟܝ ܚܝܐ ܠܗ، ܬܢܚ ܐܢܝ ܚܒܪ̈ܢܐ ܡܢ ܚܝܘܬܗ ܠܐ ܝܢܐ ܒܕܒܩܐ. ܣܒܒ ܓܘ ܚܝܘܬܗ ܡܘܟܠ ܠܗ ܐܢܫ̈ܐ، ܡܘܫܬܝ ܠܗ ܐܢܫ̈ܐ، ܐܢܝ ܕܩܕ ܝܗܘܐ ܦܫܝܡܐ ܡܚܕܘܝܐ ܝܗܘܐ، ܐܢܝ ܕܩܕ ܝܗܘܐ ܡܪܝܥܐ ܒܣܘܡܐ ܝܗܘܐ. ܠܐ ܝܗܘܐ ܚܕ، ܬܢܘ ܒܩܬܗ ܡܘ ܒܬ ܥܒܕܝ، ܟܦܝܢܐ ܝܬܘܢ، ܣܝܐ ܝܬܘܢ، ܦܘܫܘܢ ܗܕܟܐ، ܐܢܐ ܐܢ ܥܕܢܐ ܣܩܠܝ ܓܘ ܫܡܝܐ ܗܝ ܥܕܢܐ ܒܩܪܢ ܠܘܟܘܢ ܬܡܐ، ܐܢ ܥܕܢܐ ܡܝܬ ܠܘܟܘܢ ܒܬ ܗܘܝ ܠܘܟܘܢ ܚܕܘܬܐ، ܦܨܝܚܘܬܐ ܘܟܠ ܡܢܕܝ. ܓܘ ܚܝܘܬܗ ܐܗܐ ܡܢܕܝ ܠܐ ܝܠܗ ܡܚܙܘܝܗ. ܐܢ ܠܐ ܝܠܗ ܡܚܙܘܝܗ ܓܘ ܚܝܘܬܗ ܐܗܐ ܡܢܕܝ، ܩܡܘܕܝ ܗܡܙܘܡܐ ܝܠܗ ܓܘ ܕܐܗܐ ܐܘܢܓܠܝܘܢ ܕܐܕܝܘܡ؟ ܩܡܘܕܝ ܬܢܘܝܐ ܝܠܗ؟ ܡܘܕܝ ܝܠܗ ܣܘܟܠܐ، смысл، значение ܕܐܗܐ ܡܢܕܝ؟ ܝܠܗ ܪܒܐ ܫܦܝܪܐ ܐܘܢܓܠܝܘܢ. ܐܘܢܓܠܝܘܢ ܒܥܐ ܬܢܐ ܩܕ ܡܫܝܚܐ ܐܝܬ ܠܗ ܚܕ plan ܩܐ ܚܝܘܬܗ، ܐܝܬ ܠܗ ܚܕ представление. ܝܠܗ ܥܒܝܪܐ ܓܘ ܚܕ ܡܝܣܝܐ، ܝܠܗ ܥܒܝܪܐ ܓܘ ܚܕ ܫܠܝܚܘܬܐ ܘܒܥܐ ܐܗܐ ܡܢܕܝ ܦܪܩ ܠܗ. ܒܥܐ ܐܗܐ ܡܢܕܝ ܕܐܟܝ ܬܢܝ реализовать ܥܒܕ ܠܗ. ܡܝܬܐ ܠܗ ܥܠ ܐܝܬܘܬܐ. ܩܐ ܒܘܬ ܕܐܗܐ ܟܠ ܚܕ ܬܚܡܢܬܐ ܕܩܕ ܐܝܬ ܠܗ ܩܕ ܚܕ общество، ܚܕ ܥܡܐ، ܓܘ ܚܕ ܡܕܝܢܬܐ، ܓܘ ܚܕܐ ܡܬܐ، ܓܘ ܚܕ ܕܘܟܬܐ، ܕܐܟܝ ܠܙܡ ܗܘܐ، ܡܘܕܝ ܠܙܡ ܥܒܕ، ܐܗܐ ܡܢܕܝ ܢܝܚܐ ܢܝܚܐ ܒܙܪܥܝܐ ܝܠܗ ܓܘ ܐܢܫ̈ܐ. ܡܫܝܚܐ ܠܐ ܝܠܗ ܚܕܝܐ ܩܕ ܐܚܢܢ ܗܘܚ ܟܦܝܢܐ، ܐܝܢܐ ܡܫܝܚܐ ܒܐܡܪܐ ܐܢܐ ܬܚܡܘܢܐ ܝܘܢ ܩܕ ܒܗܡܙܡܬܝ، ܩܕ ܒܚܝܘܬܝ، ܗܕܐ общество ܒܪܝܢ، ܩܕ ܐܢ ܐܘܦ ܚܕ ܐܢܫܐ ܗܘܐ ܟܦܝܢܐ، ܚܕ ܗܘܐ ܣܝܐ، ܚܕ ܗܘܐ ܚܫܢܐ، ܠܐ ܙܕܥ، ܠܐ ܒܟܐ، ܣܒܒ ܐܚܘܢܘ̈ܬܗ ܕܦܢܘ ܝܢܐ، ܣܒܒ ܐܢܫ̈ܗ ܩܘܪܒܐ ܝܢܐ، ܣܒܒ ܥܡܐ ܩܕ ܐܢܐ ܡܠܘܦܘܢ، ܥܡܐ ܩܕ ܐܢܐ воспитать ܥܒܕܘܢ، ܒܥܝܢ ܡܡܛܢ ܠܗ ܥܠ ܕܐܗܐ уровень، ܩܕ ܓܘ общество ܐܝܡܢ ܕܚܕ ܟܦܝܢܐ ܗܘܐ ܠܗ، ܐܝܡܢ ܕܚܕ ܨܗܝܐ ܗܘܐ ܠܗ، ܐܝܡܢ ܕܚܕ ܒܟܝܐ ܗܘܐ ܠܗ، ܐܝܡܢ ܕܚܕ ܚܫܐ ܗܘܐ ܠܗ، ܡܘܬܐ ܗܘܐ ܠܗ، ܡܪܥܐ ܗܘܐ ܠܗ، ܠܐ ܙܕܥܚ، ܠܐ ܢܘܪܚ، ܗܝܡܢܘܬܢ ܠܐ ܬܠܩܚ ܠܗ، равновесие ܕܝܢ ܠܐ ܬܠܩܚ ܠܗ. ܩܡܘܕܝ؟ ܣܒܒ ܡܫܝܚܐ ܡܘܠܦܢ ܝܠܗ ܓܘ ܕܐܗܐ ܥܕܢܐ ܩܕ ܗܘܚ ܩܘܪܒܐ ܕܚܕ ܕܗܘ ܐܚܪܢܐ. ܩܐ ܒܘܬ ܕܐܝܐ ܪܒܐ ܐܢܫ̈ܐ ܐܚܢܢ ܐܝܬܠܢ ܐܝܡܢ ܕܨܠܘܝܐ ܝܢܐ ܨܠܘܬܐ، ܦܪܝܫܐܝܬ ܕܐܢܝ ܩܕ ܝܠܝܦܐ ܝܢܐ ܒтрадиция، ܐܬܝ ܥܘܡܪܐ постоянно ܗܘܝ، ܕܐܟܝ ܬܢܝ، верный ܥܠ ܥܕܬܐ، ܩܕ ܪܒܐ ܩܘܪܒܐ ܝܢܐ ܠܥܕܬܐ. ܪܒܐ ܓܗ̈ܐ ܐܢܐ ܒܫܡܥܐ ܝܘܢ ܡܢ ܐܢܫ̈ܐ ܕܝܝ، ܡܢ ܐܡܝܪܝ، ܠܐ ܐܡܪܐ ܠܐܟܐ، ܟܠ ܕܘܟܐ، ܗܪ ܟܠ ܕܘܟܐ، ܐܝܟܐ ܕܚܝܫܢ ܗܕܟܐ ܝܠܗ. ܨܠܘܝܐ ܝܢܐ ܨܠܘܬܐ ܩܕ ܝܐ ܡܪܝܐ ܒܛܠܒܚ ܡܢܘܟ ܩܕ проблемы ܠܐ ܗܘܝ ܠܢ. ܝܐ ܡܪܝܐ ܒܛܠܒܚ ܡܢܘܟ ܩܕ ܚܫ̈ܐ ܡܢܢ ܡܪܩܬܘܢ، ܓܘܢܓܪܐ ܡܢܢ ܪܚܩܢܬ، ܡܘܬܐ ܡܢܢ ܪܚܩܢܬ، ܠܐ ܝܕܥܢ ܟܠ ܚܕ ܡܢܕܝ ܩܕ ܝܠܗ ܠܚܡ، ܩܕ ܝܠܗ ܨܘܢܐ، ܩܕ ܝܠܗ ܡܡܪܥܢܐ، ܩܕ ܝܠܗ ܗܢܐ، ܪܚܩܢܬ ܡܢܢ. ܐܗܐ ܨܠܘܬܐ ܠܐ ܝܠܗ ܨܦܝܝ. ܐܗܐ ܨܠܘܬܐ ܠܐ ܝܠܗ ܫܦܝܪܬܐ، ܣܒܒ ܐܗܐ ܨܠܘܬܐ ܠܐ ܝܠܗ реальный. ܠܐ ܝܘܚ ܒܚܝܐ ܓܘ ܕܘܢܝܐ ܕфантазии ܕܝܢ، ܒܚܝܐ ܓܘ ܚܕ ܕܘܢܝܐ ܩܕ ܚܫܐ ܐܝܬ، ܡܘܬܐ ܐܝܬ، ܡܪܥܐ ܐܝܬ. ܡܫܝܚܐ ܓܢܗ ܡܝܬ ܠܗ، ܬܠܡܝ̈ܕܐ ܟܠ ܩܛܝܠܐ ܠܗܘܢ. ܪܒܐ ܐܢܫ̈ܐ ܩܕ ܝܢܐ ܗܡܢܢ̈ܐ، ܩܕ ܝܢܐ ܐܙܠܢ ܠܥܘܡܪܐ، ܩܕ ܝܢܐ ܓܘ ܟܠ ܚܕ религия ܕܒܥܝܬܘܢ، ܡܘ ܠܐ ܝܢܐ ܡܪܥܐ؟ ܠܐ ܝܢܐ ܡܝܬܐ؟ ܐܢܝ ܕܩܕ ܐܝܬܠܗܘܢ ܡܪܥܐ ܨܘܢܐ ܐܝܟ рак، ܐܝܟ ܡܢܕܝܢ̈ܐ ܐܚܪ̈ܢܐ، ܐܢܝ ܕܩܕ ܒвирус ܚܕܟܡܐ ܡܠܝܘܢ̈ܐ ܐܢܫ̈ܐ ܡܝܬ ܠܗܘܢ، ܡܘ ܟܠ ܝܗܘܐ ܚܛܝ̈ܐ؟ ܟܠ ܝܗܘܐ ܠܐ ܒܥܝܢ ܕܐܠܗܐ؟ ܩܨܬ ܠܐ ܝܠܗ ܗܕܟܐ. ܠܐ ܠܙܡ ܛܠܒܚ ܩܕ проблемы ܠܐ ܗܘܝ ܠܢ. ܠܙܡ ܗܕܪܚ ܠܗ ܓܢܢ ܩܕ ܐܢ проблема ܗܘܝܐ، ܡܢܗ ܦܠܫܚ. ܩܕ ܐܢ ܚܕ ܡܪܥܐ ܗܘܐ، ܡܨܚ ܒܣܡܚ ܠܗ. ܩܕ ܐܢ ܚܕ ܐܚܘܢܢ ܚܫܢܐ ܝܠܗ، ܗܘܚ ܕܦܢܗ. ܩܕ ܝܘܩܪܐ ܕܝܗ ܫܩܠܚ ܠܗ. ܐܗܐ ܨܠܘܬܐ ܝܠܗ ܨܠܘܬܐ ܕܡܫܝܚܐ. ܐܗܐ ܨܠܘܬܐ ܝܠܗ، ܩܐ ܒܘܬ ܕܐܝܐ ܒܐܡܪܐ ܚܘܫܘܢ ܘܡܫܚܕܘܢ ܘܡܥܡܕܘܢ ܘܡܠܦܘܢ ܓܘ ܟܠ ܕܘܢܝܐ. ܡܫܝܚܐ ܓܢܗ ܓܘ ܐܘܢܓܠܝܘܢ ܒܐܡܪܐ ܐܝܡܢ ܡܣܟܢ̈ܐ ܐܚܪܢܐ ܠܐ ܗܘܝ، ܒܐܡܪܐ ܡܣܟܢ̈ܐ ܘܣܢܝܩ̈ܐ ܗܠ ܐܒܕ ܒܬ ܗܘܝ ܥܡܘܟܘܢ. ܗܠ ܐܒܕ. ܠܐ ܝܠܗ ܦܠܫܐ ܕܝܢ ܩܕ ܕܐܟܝ ܒܐܡܪܢ ܡܢ ܕܐܗܐ ܕܘܢܝܐ، ܩܕ ܚܕ ܡܢܕܝ ܩܕ ܝܠܗ ܓܘ программа ܕприрода. Природа ܡܒܪܘܝܢ ܝܠܗ، ܓܪܘܘܣܢ ܝܠܗ، ܫܦܪܘܢܢ ܝܠܗ، ܣܩܘܠܢ ܝܠܗ، ܡܣܝܘܒܢ ܝܠܗ، ܒܩܛܠܢ ܝܠܗ، ܡܣܦܘܣܢ ܝܠܗ، ܘܚܕ ܐܚܪܢܐ ܡܢ ܒܬܪܢ ܒܐܬܝܐ ܝܠܗ. ܐܗܐ ܝܠܗ программа ܕприрода. ܡܢ ܟܠ ܡܢܕܝ ܐܡ ܕܝ ܥܒܕܘܢ، ܡܢ ܐܝܠܢܐ، ܡܢ ܩܝܣܐ، ܡܢ ܘܪܕܐ، ܡܢ ܐܢܫܐ، ܡܢ ܚܝܘܢܐ، ܡܢ ܟܠ ܚܕ ܡܢܕܝ، ܡܢ ܟܐܦܐ، ܡܢ ܟܠ ܚܕ ܡܢܕܝ. ܐܗܐ ܝܠܗ ܗܝ ܩܐܡܘܬܐ، ܗܝ реальность، ܩܕ ܠܙܡ ܥܝܢܢ ܦܬܚܚ ܘܩܒܠܚ ܠܗ ܩܬܘ، ܩܒܠܚ ܠܗ. ܐܝܢܐ ܐܢܐ ܕܐܟܝ ܓܘ ܕܐܗܐ ܡܢܕܝ ܡܘܕܝ ܥܒܕܢ؟ ܗܝܡܢܘܬܝ ܝܠܗ ܩܕ ܩܐ ܓܢܝ ܡܪܥܐ ܡܢܝ ܪܚܩܢܢ؟ ܗܘܡܢܢ ܥܠ ܡܫܝܚܐ ܩܕ ܡܘܬܐ ܠܐ ܗܘܐ؟ ܗܘܡܢܢ ܥܠ ܡܫܝܚܐ ܩܕ ܚܫܐ ܠܐ ܗܘܐ؟ ܒܒܝ ܝܡܝ ܠܐ ܡܝܬܝ، ܚܙܡܢܝ ܠܐ ܡܝܬܝ، ܐܚܘܢܘ̈ܬܝ ܚܬܘ̈ܬܝ ܠܐ ܬܠܩܢܘܢ؟ ܩܡ ܗܝܡܢܘܬܐ ܕܝܝ ܥܠ ܕܗܘ ܡܢܕܝ ܠܐ ܝܠܗ. ܗܝܡܢܘܬܐ ܕܝܝ ܝܠܗ ܩܕ ܐܝܡܢ ܕܒܒܝ ܡܘܢܝܚ ܠܗ، ܐܝܡܢ ܕܐܚܘܢܝ ܡܪܥ ܠܗ، ܐܝܡܢ ܕприхожане ܕܝܝ ܝܢܐ ܣܢܝܩܐ، ܗܘܢ ܕܦܢܐ ܕܝܗܝ، ܗܘܢ ܩܘܪܒܐ ܐܠܝܗܝ، ܗܘܢ ܐܝܕܝܗܝ ܒܕܒܩܘ. ܠܐ ܫܒܩܢ ܩܕ ܐܗܐ ܡܪܥܐ ܐܠܝܗܝ ܝܘܩܪܐ ܡܝܬܐ، ܚܫܐ ܡܝܬܐ. ܗܝ ܥܕܢܐ ܝܠܗ ܒܐܡܪܐ ܒܣ ܐܚܬܘܢ ܚܫܢ̈ܐ ܚܕܝܡܘܢ. ܩܡܘܕܝ ܚܕܝܡܘܢ؟ ܣܒܒ ܚܕ общество ܩܐ ܕܝܘܟܘܢ воспитать ܥܒܝܕܢ، ܡܘܠܦܢ، ܡܘܪܕܢܢ، ܩܕ ܠܐ ܫܒܩ ܗܘܝܬܘܢ ܒܢܘܫܘܟܘܢ. ܐܗܐ ܝܗܘܐ ܦܠܢܐ ܕܡܫܝܚܐ، ܬܚܡܢܬܐ ܕܡܫܝܚܐ. ܡܛܝ ܠܗ ܐܠܗ، ܐܢܐ ܒܕ ܐܡܪܢ 2 процентов، 5 процентов. ܡܨܝ ܠܗ ܐܗܐ ܡܢܕܝ ܡܝܬܝ ܠܗ ܠܐܝܬܘܬܐ ܓܘ ܚܝܘܬܐ ܕܓܢܗ؟ ܠܐ. ܐܝܢܐ ܠܐ ܝܠܗ ܐܘܢ ܩܕ ܟܠ ܚܕ ܡܢܕܝ ܡܢ ܓܒܐ ܕܝܢ ܥܒܕ ܠܗ. ܗܝ ܥܕܢܐ ܐܢܐ ܩܡܘܕܝ ܝܘܢ؟ ܗܘܢܝ ܩܡܘܕܝ ܝܠܗ؟ ܬܚܡܢܬܝ ܩܡܘܕܝ ܝܠܗ؟ ܚܝܘܬܝ ܩܡܘܕܝ ܝܠܗ؟ ܥܕܢܝ ܩܡܘܕܝ ܝܠܗ؟ ܐܢܐ ܐܝܬܠܝ rules، ܐܝܬܠܝ ܚܕܟܡܐ ܩܢܘܢ̈ܐ، ܐܝܬܠܝ ܚܕܟܡܐ، ܠܐ ܒܥܝܢ ܬܢܢ ܩܢܘܢ̈ܐ ܐܝܟ ܕܐܝ ܥܒܘܕ ܠܐ ܥܒܘܕ، ܠܐ. ܩܢܘܢܐ ܠܐ ܝܠܗ ܗܘ ܡܢܕܝ ܩܕ ܐܗܐ ܝܠܗ запрет، ܐܘܐ ܝܠܗ ܕܐܟܝ ܬܢܝ разрешено. ܠܐ. ܐܝܬܠܝ ܚܕܟܡܐ، ܚܕ ܣܛܪܘܟܬܘܪܐ ܕܚܝܘܬܐ، ܐܝܬܠܝ ܚܕ bylaw، ܒܕ ܐܡܪܝ ܠܫܢܐ ܐܢܓܠܝܣ، ܠܐ ܝܕܥܢ ܕܐܟܝ ܝܠܗ ܠܫܢܐ ܕܪܘܣܢܝܐ. ܚܕ bylaw ܐܝܬܠܝ. ܗܘ bylaw، ܗܘ ܣܛܪܘܟܬܘܪܐ ܕܚܝܘܬܝ، ܐܢܐ ܒܝܗ ܒܐܙܠܢ. ܡܫܝܚܐ ܣܛܪܘܟܬܘܪܐ ܝܗܒܠܗ. ܩܐ ܒܘܬ ܕܐܗܐ ܩܘܪܒܝܘܬܢ ܚܕ ܠܕܗܘ ܐܚܪܢܐ، ܐܚܘܢܘܝܘܬܢ ܚܕ ܠܕܗܘ ܐܚܪܢܐ، ܚܨܐ ܒܝܬܐ ܚܕ ܩܐ ܕܗܘ ܐܚܪܢܐ، ܝܠܗ ܡܫܝܚܝܘܬܐ، ܠܐ ܐܚܟܝ ܐܬܝܬܐ ܕܠܥܘܡܪܐ. ܡܘܕܝ ܝܘܬܪܢܐ ܐܝܬܠܗ، ܡܘܕܝ ܦܘܠܙܐ ܐܝܬܠܗ؟ ܒܬ ܐܬܢ ܠܥܘܡܪܐ، ܒܬ ܨܠܢ ܨܠܘܬܐ، ܒܬ ܩܪܒܢ ܩܘܪܒܢܐ، ܐܝܢܐ ܚܪܬܐ ܠܐ ܝܕܥܢ ܡܢܝ ܝܠܗ ܫܒܘܬܝ، ܡܢܝ ܝܠܗ ܫܒܒܝ، ܡܢܝ ܝܠܗ ܚܫܢܐ، ܡܢܝ ܝܠܗ ܡܪܝܥܐ، ܡܢܝ ܝܠܗ ܣܢܝܩܐ، ܡܢܝ ܝܠܗ ܟܦܝܢܐ. ܣܒܒ ܐܢܐ ܒܟܠ ܚܕ ܡܢܕܝ، ܐܘܦܢ ܗܘܢ ܓܢܝ ܟܦܝܢܐ، ܡܝܬܐ ܡܢ ܟܦܢܝ، ܡܨܢ ܥܒܕܢ ܚܕ ܗܝܪܬܐ، ܡܨܢ ܥܒܕܢ ܚܕ поддержка، ܒܬܪܝ ܗܡܙܡܢ̈ܐ ܫܦܝܪ̈ܐ، ܒܚܕ ܚܙܝܬܐ، ܒܚܕ ܕܒܩܬܐ ܕܐܝܕܐ، ܡܨܢ ܥܒܕܢ ܪܒܐ ܛܒܬܐ ܩܐ ܐܚܪ̈ܢܐ، ܪܒܐ надежда ܝܗܒܢ ܩܐ ܐܚܪ̈ܢܐ. ܐܗܐ ܦܠܢܐ ܕܡܫܝܚܐ، ܐܗܐ ܣܛܪܘܟܬܘܪܐ ܕܡܫܝܚܐ، ܝܠܗ ܕܐܟܝ ܬܢܝ мечта ܝܗܘܐ ܩܐ ܡܫܝܚܐ، ܩܕ ܐܝܡܢ общество، ܥܡܐ ܒܬ ܡܛܐ ܥܠ ܕܐܗܐ ܕܪܓܐ. ܐܝܡܢ ܐܢܐ ܡܨܢ ܡܢܝܚܢ، ܐܝܡܢ ܐܢܐ ܡܨܢ ܬܢܢ вот، ܚܝܘܬܐ ܕܝܝ ܝܗܒܐ ܠܝ ܩܐ ܕܐܢܝ ܐܢܫ̈ܐ، ܕܒܝܚܐ ܠܝ ܩܐ ܕܐܢܝ ܐܢܫ̈ܐ، ܐܝܢܐ ܐܕܝܐ ܚܕܝܐ ܦܨܝܚܢ. ܩܡܘ؟ ܣܒܒ ܥܡ ܚܕܕܐ ܐܝܟ ܐܚܘܢܘ̈ܬܐ ܝܢܐ، ܥܡ ܚܕܕܐ ܐܝܟ ܐܢܫ̈ܐ ܚܒܪ̈ܘܬܐ ܝܢܐ، ܛܒܐ ܝܢܐ ܥܡ ܚܕܕܐ. ܣܒܒ ܐܝܡܢ ܕܐܚܢܢ، ܐܘܐ ܡܢܕܝ ܨܦܝܝ ܡܫܡܥܝܡܘܢ، ܗܪ ܫܘܪܐ ܠܘܟܘܢ ܓܘ ܬܚܡܢܬܘܟܘܢ ܥܒܪܗ ненависть ܥܠ ܚܕ ܐܢܫܐ، ܕܝܡܘܢ ܩܕ ܫܘܪܐ ܠܗ ܦܪܒܠܡܐ ܕܝܘܟܘܢ، ܠܐ ܕܗܘ ܐܢܫܐ. ܟܡܐ ܕܣܢܚ ܩܐ ܚܕ ܐܚܪܢܐ، ܟܡܐ ܕܣܢܚ ܩܐ ܚܕ ܐܚܪܢܐ، результат، действие ܒܬ ܗܘܝܐ ܥܠ ܕܗܘ ܐܢܫܐ 1%، 2%، ܥܠ ܕܝܝ ܒܬ ܗܘܝܐ 98%. ܩܡܘ؟ ܣܒܒ ܐܢܐ ܟܪܝܒܢ، nervous ܝܘܢ، ܒܐܟܠܘܢ ܓܢܝ، ܒܥܝܢ ܩܐ ܕܗܘ ܐܚܪܢܐ ܡܡܪܢ، ܒܥܝܢ ܕܐܟܝ ܬܢܝ ܬܠܚܢ ܒܝܬܗ، ܒܥܝܢ ܗܡܙܡܢ против، ܟܠܗ ܐܗܐ ܡܢܕܝ ܓܘܝ ܒܐܟܠܘ ܝܠܗ. ܟܠܗ ܐܗܐ ܡܢܕܝ ܝܠܗ ܓܘܝ ܒܐܟܠܘ. ܡܫܝܚܐ ܒܥܝ ܐܢܝ ܡܢܕܝܢ̈ܐ ܫܩܠ ܠܗ ܩܕ ܬܚܡܢܬܐ ܕܝܢ، ܚܙܝܬܐ ܕܝܢ، ܠܐ ܗܘܝܐ ܩܐ ܡܣܠܝܬܐ ܕܚܕ ܕܗܘ ܐܚܪܢܐ. ܠܐ ܗܘܝܐ ܩܐ ненависть ܕܚܕ ܩܐ ܕܗܘ ܐܚܪܢܐ. ܗܘܝܐ ܐܚܘܢܘܬܐ، ܐܚܘܢܘܬܐ ܠܐ ܝܠܗ ܩܕ ܗܘܝܢ ܡܢ ܚܕ ܒܒܐ ܝܡܐ. ܐܗܐ ܝܠܗ вопрос ܕгенетика، вопрос ܕфизика ܝܠܗ. ܐܢܐ ܐܚܘܢܝ ܠܐ ܝܘܢ ܦܪܝܫܗ. ܥܝܢܝ ܦܬܝܚܐ ܠܝ، ܝܡܝ ܐܡܝܪܗ ܒܪܘܢܝ ܐܘܐ ܕܐܚܘܢܘܟ ܝܠܗ، ну, пожалуйста. ܐܢܐ ܚܘ ܠܐ ܝܘܢ ܦܪܝܫܗ. ܐܝܐ ܕܚܬܘܟ ܝܠܗ، ну, пожалуйста. ܐܢܐ ܚܘ ܠܐ ܝܘܢ ܦܪܝܫܗ. ܘ отношение ܛܒܬܐ، ܚܕ отношение ܛܒܬܐ ܡܢ ܚܕ ܐܚܘܢܐ ܚܬܐ، ܠܐ ܓܪܓ ܗܘܝܐ ܐܣܝܪܬܐ ܥܠ ܕܐܗܐ ܡܢܕܝ. ܕܐܟܝ ܕܪܒܐ ܓܗ̈ܐ ܡܠܘܦܚ. Но это твой брат, надо защищать. Нет. Нет, надо защищать справедливости. ܐܢ ܐܚܘܢܝ ܝܠܗ справедливый، ܝܠܗ. ܐܢ ܠܐ ܝܠܗ، ܠܐ ܝܠܗ. ܠܐ ܝܠܗ ܚܘܒܐ ܕܝܝ ܩܐ ܐܚܘܢܝ، ܩܐ ܒܒܝ، ܩܐ ܝܡܝ، ܩܐ ܩܫܝ، ܩܐ ܐܬܪܝ، ܩܐ ܐܘܡܬܝ، ܠܐ ܝܠܗ ܒܘܬ ܕܐܗܐ ܩܕ ܝܘܚ ܚܕ контакт ܕфизика ܐܝܬܢ ܒܝܠܢ، контакт ܕܚܕ ܕܘܟܐ ܐܝܬܢ، помещение ܐܝܬܢ. ܐܢ ܕܐ ܓܘ ܓܘܪܓܣܛܢ ܗܘܝܢ، ܐܢ ܕܐ ܓܘ ܓܘܪܓܣܛܢ ܗܘܝܬ. ܐܢܫ̈ܐ ܕܚܕ ܐܬܪܐ ܝܘܚ، давай, мы любим друг друга. Нет. ܐܘܐ ܡܢܕܝ ܝܠܗ ܪܒܐ второстепенный. Отношения ܩܕ ܥܠ юстиция ܝܠܗ ܒܢܝܬܐ، ܥܠ ܫܪܪܐ ܝܠܗ ܒܢܝܬܐ، ܠܐ ܚܙܐ ܠܐ ܗܝܡܢܘܬܐ، ܗܝܡܢܘܬܝ ܡܢ ܗܝܡܢܘܬܘܟ ܝܠܗ، ܐܚܢܢ ܐܚܘܢܘ̈ܬܐ ܝܘܚ. ܐܢܬ ܩܬܘܠܝܩܝܐ، ܐܢܐ ܩܬܘܠܝܩܝܐ، вот, прекрасно. ܐܢܬ православный، ܐܢܐ православный، ܪܒܐ близкий ܝܘܚ. ܠܐ. Отношение ܕܚܘܒܐ ܠܙܡ ܗܘܝܐ ܒܪܝܬܐ ܐܚܟܝ ܥܠ ܣܛܪܘܬܘܪܐ ܕܩܕ ܓܘܗ ܐܝܬܢ ܟܐܢܘܬܐ، ܝܘܣܬܝܨܝܐ ܐܝܬܢ ܓܘܗ. ܐܢ ܠܐ، ܝܠܗ ܚܕ criminal، ܚܕ ܐܓܪܣܝܐ ܝܠܗ ܕܪܩܘܒܠ ܝܘܣܬܝܨܝܐ، ܐܝܡܢ ܕܐܢܐ ܡܢ ܚܕ ܐܢܫܐ ܐܚܪܢܐ، ܝܢ ܐܢܐ ܡܢ ܚܕ ܦܪܨܘܦܐ ܐܚܪܢܐ، ܚܝܘܬܝ ܘܝܣܘܪܝ ܒܪܝܘܢ، ܣܒܒ ܝܘܢ ܡܢ ܚܕ ܐܬܪܐ، ܡܢ ܚܕ ܠܫܢܐ، ܡܢ ܚܕ ܗܝܡܢܘܬܐ، ܡܢ ܚܕ ܕܡܐ ܒܣܪܐ. ܡܫܝܚܐ ܐܢܝ ܣܛܪܘܬܘܪܐ ܝܠܗ ܒܥܝܐ ܫܚܠܦ ܠܗܘܢ. ܩܕܡ ܐܡܪܐ ܝܠܗ ܡܢܝ ܝܠܗ ܒܒܝ، ܡܢܝ ܝܠܗ ܝܡܝ، ܡܢܝ ܝܢܐ ܐܚܘܢܘ̈ܬܝ ܚܬܘ̈ܬܝ. ܟܠ ܐܢܫܐ ܕܩܕ ܡܫܡܥ ܐܠܝ، ܗܘ ܝܠܗ ܐܚܘܢܝ، ܚܬܝ ܘܒܒܝ ܘܝܡܝ. ܘܡܢܝ ܝܠܗ ܡܫܡܘܥܐ؟ ܥܠ ܡܘܕܝ ܝܠܗ ܡܫܡܘܥܐ؟ ܥܠ ܫܪܪܐ، ܥܠ ܕܐܢܝ ܡܢܕܝܢ̈ܐ. ܟܦܝܢܐ ܝܬܘܢ ܗܘܐ، ܝܗܒܠܝ ܐܟܠܘܟܘܢ. ܨܗܝܐ ܝܬܘܢ ܗܘܐ، ܩܡ ܡܫܬܝܬܘܢ ܠܝ. ܡܪܝܥܐ ܝܘܢ ܗܘܐ، ܐܬܐ ܠܘܟܘܢ ܬܦܩ ܠܘܟܘܢ ܒܝܝ. ܐܗܐ ܝܠܗ ܗܝܡܢܘܬܐ. ܩܐ ܒܘܬ ܕܐܗܐ ܐܝܡܢ ܕܗܡܙܘܡܚ ܥܠ ܕܐܢܝ ܡܢܕܝܢ̈ܐ، ܐܚܘܢܘ̈ܬܝ ܚܬܘ̈ܬܝ، ܒܢܘܢ̈ܐ ܒܢܬ̈ܝ ܡܘܚܒ̈ܐ، ܪܠܝܓܝܐ، ܬܘܕܝܬܐ، ܗܘܝܐ ܝܠܗ ܚܕ ܡܢܕܝ ܥܣܩܐ. ܗܘܝܐ ܝܠܗ ܚܕ ܡܢܕܝ ܕܩܕ ܠܐ ܝܠܗ ܓܘ ܐܒܝܟܝ ܥܒܪܬܐ. ܝܠܗ ܚܕ ܬܚܡܢܬܐ، ܐܝܢܐ ܠܐ ܝܠܗ ܚܕ ܚܪܟܬܪܝܣܬܝܩܐ. ܐܢܐ ܡܨܢ ܗܘܝ ܠܝ ܚܕ ܬܚܡܢܬܐ ܥܠ ܕܘܙܘܬܐ، ܐܝܢܐ ܠܐ ܝܠܗ ܚܕ ܐܒܝܟܝ ܕܝܝ ܩܕ ܥܒܕܢ ܕܘܙܘܬܐ. ܐܢܐ ܡܨܢ ܬܚܡܢܢ ܥܠ ܚܘܒܐ، ܐܘ ܡܐ ܟܐ красиво думает о любовь. ܕܐܟܝ ܫܦܝܪܐ ܗܡܙܘܡܐ ܝܠܗ ܒܘܬ ܐܝܩܪܐ، ܒܘܬ уважение، ܒܘܬ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܠܐ ܝܢܐ ܚܕ ܣܗܡܐ ܡܢ ܣܛܪܘܬܘܪܐ ܕܦܓܪܝ. ܠܐ ܝܢܐ ܚܕ ܣܗܡܐ ܡܢ ܗܝܣܛܘܪܝܐ ܕܝܝ. ܕܘܙܘܬܐ ܐܝܠܗ ܐܝܡܢ ܕразмышление، ܬܚܡܢܬܐ ܗܘܝܐ ܗܝܣܛܘܪܝܐ، ܥܒܪܐ ܓܘ ܬܫܥܝܬܝ. ܗܝ ܥܕܢܐ ܐܢܐ ܝܘܢ ܚܕ ܐܢܫܐ ܕܘܙ، ܚܕ ܐܢܫܐ ܟܐܢܐ، ܚܕ ܐܢܫܐ ܡܪܐ ܕܐܝܩܪܐ. ܘܐܗܐ ܝܠܗ ܚܘܠܡܐ، ܐܗܐ ܝܠܗ ܢܝܫܐ، цель، ܩܕ ܡܫܝܚܐ ܓܘ ܗܡܙܡܢܗ ܒܥܐ ܒܪܐ ܓܘ ܥܡܐ. ܘܐܢ ܡܫܝܚܐ ܫܘܪܐ ܠܗ ܐܗܐ ܡܢܕܝ، ܐܚܢܢ ܐܝܟ ܡܫܝܚܝ̈ܐ ܝܘܚ ܐܣܝ̈ܐ، ܝܘܚ ܐܣܝ̈ܐ، ܝܠܗ ܒܙܘܝܚܐ ܕܢܣܩܬܢ ܩܕ ܐܙܠܚ ܒܬܪ ܕܐܗܐ ܡܢܕܝ، ܘܠܐ ܐܙܠܚ ܐܚܟܝ ܒܬܪ ܐܡܘܨܝܐ ܕܡܫܝܚܝܘܬܐ ܩܕ ܝܢܐ ܬܚܡܢܝܬ̈ܐ. ܐܢܐ ܠܐ ܝܘܢ ܡܫܝܚܝܐ ܒܘܬ ܐܝܕܐܘܠܘܓܝܐ ܕܝܝ، ܩܕ ܗܡܘܢܐ ܝܘܢ ܥܠ раз, два, три, четыре. ܠܐ ܝܘܢ ܡܫܝܚܝܐ ܩܐ ܕܗܘ ܡܢܕܝ. ܐܢܐ ܡܫܝܚܝܐ ܝܘܢ ܐܝܡܢ ܦܣܘܥܝܬ̈ܐ ܕܝܝ ܓܘ ܥܡܐ ܝܢܐ ܫܘܦܐ ܕܐܩܠܐ ܕܡܫܝܚܐ. ܘܫܘܦܐ ܕܐܩܠܐ ܕܗܘ ܣܛܪܘܬܘܪܐ ܕܩܕ ܐܗܐ ܐܢܫܐ ܡܘܬܒ ܠܗ ܐܝܟ ܒܪܢܫܐ. ܐܝܟ ܒܪܢܫܐ. ܘܟܡܐ ܓܡܝܪܢ، ܠܐ ܡܨܚ ܐܡܪܚ ܩܕ ܐܗܐ ܝܠܗ ܡܫܝܚܝܘܬܐ، ܐܗܐ ܝܠܗ ܕܘܙܘܬܐ، ܐܗܐ ܝܠܗ ܗܝܡܢܘܬܐ ܕܟܪܣܛܝܢ̈ܐ، ܐܗܐ ܝܠܗ ܫܪܪܐ، ܐܗܐ ܝܠܗ ܚܘܒܐ. ܠܐ. ܠܐ. ܣܒܒ ܗܝܡܢܘܬܐ ܕܡܫܝܚܝ̈ܐ، ܡܢܕܝ ܕܩܕ ܡܪܢ ܝܫܘܥ ܡܫܝܚܐ ܡܘܬܒ ܠܗ، ܝܠܗ ܗܘ ܡܢܕܝ ܕܩܕ ܐܕܝܘܡ ܝܘܡܐ ܟܠ ܚܕ политический، ܟܠ ܚܕ ܓܒܐ ܦܘܠܝܛܝܩܝܐ ܕܐ ܥܠܘܗ ܝܢܐ ܒܢܝܐ. ܕܡܘܩܪܛܝܐ ܥܠ ܕܐܗܐ ܡܢܕܝ ܦܝܫܬܐ ܝܠܗ ܒܪܝܐ، ܐܘܦ ܟܘܡܘܢܝܙܡ ܥܠ ܕܐܗܐ ܡܢܕܝ ܝܗܘܐ ܦܝܫܐ ܒܪܝܐ. ܗܝ ܐܡܪܐ ܝܗܘܐ ܩܕ ܐܠܗܐ ܠܝܬ، ܐܝܢܐ ܚܘܒܐ ܐܝܬ، ܫܠܡܐ ܐܝܬ، ܕܘܙܘܬܐ ܐܝܬ، ܦܘܠܚܢܐ ܐܝܬ، ܩܪܝܬܐ ܐܝܬ، ܚܫܬܐ ܒܬܪ ܢܐܘܩܐ ܐܝܬ، серьёзное поведение ܐܝܬ. ܘܐܢܝ ܡܫܝܚܐ ܡܘܠܦܐ ܠܗ. ܩܐ ܒܘܬ ܕܐܗܐ ܐܘܦܢ ܠܐ ܝܢܐ ܗܘܡܙܡܐ ܒܘܬ ܡܫܝܚܐ، ܐܝܢܐ ܝܢܐ ܡܫܝܚܝ̈ܐ. ܠܐ ܝܢܐ ܗܘܡܙܡܐ ܒܘܬ، ܠܐ ܝܕܥܢ، ܫܪܪܐ ܕܚܘܒܐ ܓܘ ܬܐܘܠܘܓܝܐ، ܐܝܢܐ ܚܘܒܐ ܚܝܘܢܐ. ܘܪܒܐ ܐܡܘܬ̈ܐ ܐܚܪ̈ܢܐ، ܪܒܐ ܬܘܕܝܬ̈ܐ ܐܚܪ̈ܢܐ ܡܢܕܝ ܥܒܕܘܢܐ. ܡܫܝܚܐ ܒܥܝܐ ܝܠܗ ܐܚܢܢ ܐܗܐ ܥܡܐ ܗܕܟܐ воспитать ܥܒܕܚ ܠܗ. ܟܡܐ ܓܗ̈ܐ ܕܐܡܝܪܢ ܘܚܒܪܝ ܐܚܪܝܐ ܒܬܢܢ ܠܗ، ܐܦܢ ܩܕ ܩܐ ܚܕܟܡܐ ܡܢܗ ܝܠܗ ܚܕܟܡܐ ܕܐܟܝ ܬܢܝ، ܒܚܕ ܦܨܠܐ ܐܚܪܢܐ ܦܪܡܘܝܘܢܐ، ܐܝܢܐ ܒܬ ܐܡܪܢ ܠܗ. ܐܚܢܢ ܠܙܡ ܝܗܒܚ свобода. Свобода. ܩܕ ܝܢܐ ܪܒܐ ܩܕ ܝܠܗ ܪܒܐ ܐܢܢܩܝܐ ܩܐ ܡܫܝܚܐ. ܐܢܐ ܒܚܫܒܢ ܓܘ ܕܘܢܝܐ ܪܒܐ ܪܒܐ ܡܢ ܡܫܝܚܝ̈ܐ، ܚܕ ܣܗܡܐ ܓܘܪܐ ܡܢ ܡܫܝܚܝ̈ܐ، ܩܐ ܡܫܝܚܐ ܝܠܗ ܕܒܝܩܐ ܓܘ ܩܠܐ. ܝܠܗ ܕܒܝܩܐ ܓܘ prison، ܓܘ ܬܘܪܡܐ. ܡܫܝܚܐ ܕܝܝ ܝܠܗ، ܡܫܝܚܐ ܒܐܘܪܚܐ ܕܝܝ ܠܙܡ ܦܪܡܬ، ܡܫܝܚܐ ܓܘ ܗܝܡܢܘܬܐ ܕܝܝ ܠܙܡ ܦܪܡܬ، ܡܫܝܚܐ ܒܦܪܙܢܝܟ ܕܝܝ ܠܙܡ ܦܪܡܬ، ܒܬܚܡܢܬܐ ܕܝܝ ܠܙܡ ܦܪܡܬ. ܡܫܝܚܐ ܠܐ ܝܠܗ свободный. Свободный ܝܠܗ ܐܝܡܢ ܕܐܢܐ ܡܫܝܚܐ ܚܙܢ ܓܘ ценности ܩܕ ܝܗܒܐ ܠܗ ܩܐ ܒܪܢܫܘܬܐ. ܘܐܢܝ ценности ܐܢܐ ܓܘ ܟܠ ܕܘܟܐ ܡܨܢ ܚܙܢ ܠܗܘܢ. ܐܢ ܦܬܚܢ ܠܗܘܢ ܥܝܢܝ ܐܝܟ ܚܕ ܐܢܫܐ ܡܪܚܡܢܐ، ܐܝܟ ܚܕ ܐܢܫܐ ܗܘܢܢܐ، ܐܝܟ ܚܕ ܐܢܫܐ ܩܕ ܗܘܢܗ ܡܦܠܘܚܗ ܝܠܗ. ܠܐ ܝܠܗ ܐܚܟܝ ܗܘܢܢܐ، ܐܝܢܐ ܡܦܠܘܚܗ ܝܠܗ ܗܘܢܗ. ܘܐܗܐ ܡܢܕܝ ܝܠܗ ܪܒܐ ܪܒܐ ܐܢܢܩܝܐ. ܡܘܚܒ̈ܝ، ܒܢܘܢ̈ܐ ܒܢܬ̈ܐ، ܐܢܐ ܒܥܝܢ ܒܪܟܢܘܟܘܢ ܡܢ ܡܓܕ، ܐܝ ܒܪܟܢܘܟܘܢ ܟܠܘܟܘܢ ܩܐ ܬܪܝ ܡܢܕܝܢ̈ܐ. ܚܕ، ܩܕ ܚܕ chance ܓܘܪܬܐ ܐܝܬܠܢ ܐܚܢܢ، ܩܕ ܗܘܝ ܠܢ ܐܗܐ ܡܨܝܬܐ، ܐܗܐ ܐܘܢܓܠܝܘܢ، ܘܐܗܐ ܒܪܢܫܐ ܝܕܥܚ ܠܗ ܘܗܘܝ ܠܢ ܐܗܐ свобода ܩܕ ܦܪܫܚ ܠܗ. ܕܬܪܝ، ܒܪܘܟܘܟܘܢ ܩܕ ܡܢ ܡܓܕ ܒܚܙܝܐ ܝܘܢ ܪܒܐ ܫܘܚܠܦܐ ܓܘܘܟܘܢ، ܪܒܐ ܫܘܚܠܦܐ ܓܘ новое поколение. ܘܒܥܝܢ ܐܡܪܢ ܩܕ ܣܗܡܐ ܙܘܕܐ ܕܥܕܢܬܐ ܩܕ ܒܢܘܢ̈ܢ ܒܢܬ̈ܢ، ܓܘܢܩ̈ܢ ܚܡܬ̈ܢ، ܡܢܕܝܢ̈ܐ ܚܠܛܐ ܒܚܙܝܐ ܝܘܚ ܡܢܝܗܝ، ܡܢܕܝܢ̈ܐ ܠܐ ܨܦܝܝ ܒܚܙܝܐ ܝܘܚ ܡܢܝܗܝ، ܐܡܪܢܘܟܘܢ ܩܕ ܐܢܝ ܠܐ ܝܢܐ ܗܕܟܐ. ܣܒܒ судить человека، судить ܝܠܗ ܐܝܡܢ ܕܐܢܬ определённо ܐܡܪܬ ܐܗܐ ܐܢܫܐ ܝܠܗ ܒܝܫܐ، ܐܗܐ ܐܢܫܐ ܝܠܗ ܛܒܐ، ܐܝܐ ܝܠܗ суд. ܐܝܢܐ ܐܚܢܢ ܠܐ ܒܥܝܚ ܐܗܐ ܡܢܕܝ ܥܒܕܚ ܠܗ. ܐܚܢܢ ܒܥܝܚ ܐܡܪܚ ܩܕ ܐܚܢܢ ܟܠܢ ܝܘܚ ܛܒ̈ܐ، ܩܕ ܚܕܟܡܐ ܥܕܢܐ ܥܒܕܚ ܚܕܟܡܐ ܚܠܛܐ. ܐܚܢܢ ܟܠܢ ܝܘܚ ܩܕܝܫ̈ܐ، ܐܝܢܐ ܚܕܟܡܐ ܥܕܢܐ ܥܒܕܚ ܚܕܟܡܐ ܫܘܠܢ̈ܐ ܩܕ ܠܐ ܚܫܚܝ ܠܐܢܫܘܬܐ، ܠܐ ܚܫܚܝ ܠܕܘܙܘܬܐ. ܘܐܗܐ ܡܢܕܝ ܡܨܚ ܢܝܚܐ ܢܝܚܐ ܥܡ ܚܕܕܐ ܝܠܦܚ ܠܗ. ܩܐ ܒܘܬ ܕܐܗܐ ܝܬܘܢ ܒܪܝܟܐ ܡܢ ܐܠܗܐ، ܝܬܘܢ ܒܪܝܟܐ ܡܢ ܥܕܬܐ ܩܕܝܫܬܐ، ܩܕ ܒܢܘܢ̈ܗ ܘܒܢܬ̈ܗ ܝܬܘܢ، ܩܘܪܒܐ ܝܬܘܢ، ܘܐܚܢܘܟܘܢ ܝܬܘܢ ܩܕ ܐܗܐ ܦܠܢܐ ܕܡܫܝܚܐ، ܩܕ ܓܢܗ ܡܘܬܒ ܠܗ، ܐܗܐ структура ܩܕ ܡܘܬܒ ܠܗ، ܢܝܚܐ ܢܝܚܐ ܒܢܚ ܠܗ ܩܐ ܓܢܢ ܘܩܐ ܒܢܘܢ̈ܢ ܒܢܬ̈ܢ، ܥܒܕܚ ܠܗ ܒܝܬܐ. ܘܫܘܒܚܐ ܠܐܠܗܐ ܐܡܝܢܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܐܗܐ ܪܙܐ ܩܕܝܫܐ ܡܩܪܒܚ ܠܗ ܥܠ ܢܝܬܐ ܕܝܘܚܢܐ، ܓܝܢܘ، ܘܢܝܐ، ܬܡܪܐ، ܐܘܠܓ، ܣܢܝܐ، ܕܝܡܝܬܪܝ، ܚܬܘܢܐ، ܓܢܝܐ، ܘܝܟܬܘܪ، ܘܠܝܪܐ، ܬܡܪܐ، ܪܘܡܐ، ܒܒܐ ܕܦܘܠܝܢܐ ܩܕ ܡܘܢܝܚ ܠܗ ܓܘ ܓܪܕܒܢܝ، ܬܪܝ ܬܠܬܐ ܝܘܡܢ̈ܐ ܩܕܡ ܐܕܝܐ ܩܡ ܣܦܚ ܠܗ، ܩܡ ܣܦܚ ܠܗ ܥܠ ܒܝܬܗ ܐܚܪܝܐ، ܘܐܕܝܘܡ ܐܗܐ ܪܙܐ ܡܩܪܒܚ ܠܗ ܦܪܝܫܐܝܬ ܩܬܗ. ܚܪܬܐ ܐܢܙܘܪܝ، ܐܝܘܙ، ܐܣܬܪ، ܣܘܢܝܐ، ܣܝܪܘܙܐ، ܝܘܣܟܐ، ܐܢܝܩܘ، ܓܘܓܝ، ܪܘܒܝܢ، ܦܘܠܝܟ، ܬܡܪܐ، ܘܠܘܕܝܐ. ܐܠܗܐ ܡܢܚ ܠܗܘܢ ܟܠܗ، ܐܠܗܐ ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܐܘܦ ܐܗܐ ܪܙܐ ܩܕܝܫܐ ܡܩܪܒܚ ܐܕܝܘܡ ܦܪܝܫܐܝܬ ܥܠ ܢܝܬܐ ܕܐܟܝ ܐܡܪܝ ܪܘܡܐ ܘܓܢܝܐ. ܩܝܡܚ ܫܦܝܪ ܟܠܢ، ܒܗܝܡܢܘܬܐ ܒܣܒܪܐ، ܛܠܒܚ ܘܐܡܪܚ: ܡܪܢ ܡܪܚܡ ܥܠܢ. ܒܒܐ ܕܪ̈ܚܡܐ ܘܐܠܗܐ ܕܟܠ ܨܠܘܝܐ، ܒܛܠܒܐ ܝܘܚ ܡܢܘܟ ܦܪܘܩܢ ܘܝܣܘܦܬܢܢ ܘܡܕܒܪܢܐ ܕܟܠ، ܒܛܠܒܐ ܝܘܚ ܡܢܘܟ ܥܠ ܫܝܢܐ، ܥܒܝܘܬܐ ܘܩܘܝܡܐ ܕܟܠ ܥܠܡܐ ܘܟܠ ܥܕܬܐ، ܒܛܠܒܐ ܝܘܚ ܡܢܘܟ ܥܠ ܐܬܪܢ ܘܥܠ ܟܠ ܐܬܪ̈ܘܬܐ ܘܥܠ ܐܢܝ ܕܒܗܝܡܢܘܬܐ ܟܐ ܚܝܝ ܓܘܗ، ܒܛܠܒܐ ܝܘܚ ܡܢܘܟ ܥܠ ܡܘܙܓܐ ܕܗܘܐ ܘܦܪܝܘܬܐ ܫܢܬܐ ܘܕܟܠܐ ܕܛܥܘܢܝܬ̈ܐ ܕܟܠ ܥܠܡܐ، ܒܛܠܒܐ ܝܘܚ ܡܢܘܟ ܥܠ ܚܘܠܡܢܐ ܕܒܒܘ̈ܬܢ ܩܕܝܫ̈ܐ ܘܥܠ ܟܠ ܒܢܝ̈ ܬܫܡܫܬܐ، ܒܛܠܒܐ ܝܘܚ ܡܢܘܟ ܥܠ ܐܒܗ̈ܢ ܐܦܝܣܩܘܦ̈ܐ ܢܛܘܪ̈ܐ ܕܗܝܡܢܘܬܐ ܒܟܠ ܥܠܡܐ، ܒܛܠܒܐ ܝܘܚ ܡܢܘܟ ܥܠ ܒܘܣܡܐ ܕܡܪ̈ܥܢܐ ܘܪܘܚܬܐ ܕܚܫܢ̈ܐ ܘܟܠ ܐܝܟܐ ܪܘܚܐ، ܒܛܠܒܐ ܝܘܚ ܡܢܘܟ ܥܠ ܥܢܝܕ̈ܢ ܘܥܢܝܕ̈ܐ ܕܦܪܝܫ ܠܗܘܢ ܫܘܢܐ ܠܗܘܢ ܒܝܢܬܢ، ܥܠ ܣܒܪܐ ܕܩܝܡܬܐ، ܒܛܠܒܐ ܝܘܚ ܡܢܘܟ ܦܪܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܘܟ، ܡܙܝܕ ܥܡܢ ܫܝܢܘܟ ܘܫܠܡܘܟ ܘܡܪܚܡ ܥܠܢ. ܓܢܬܢ ܒܚܕܕܐ ܣܦܚ ܠܗܘܢ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܣܦܪܐ ܣܦܝܪܝ ܒܡܪܝܐ ܘܦܓܪܐ ܕܡܫܝܚܐ ܕܝܡܐ ܛܝܡܢܐ، ܥܠ ܡܕܒܚ ܩܘܕܫܐ ܕܒܙܕܘܥܬܐ ܘܒܚܘܒܐ ܟܠܢ ܩܪܒܢܚ ܘܡܠܐܟ̈ܐ ܡܩܘܚܚ. ܩܕܝܫ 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 ܡܪܝܐ ܐܠܗܐ. ܦܩܕܚ ܠܡܣܟܢ̈ܐ ܣܒܝ ܠܦܓܪܐ ܕܡܫܝܚܐ ܕܝܡܐ ܛܝܡܢܐ، ܥܠ ܡܕܒܚ ܩܘܕܫܐ ܕܒܙܕܘܥܬܐ ܘܒܚܘܒܐ ܟܠܢ ܩܪܒܢܚ ܘܡܠܐܟ̈ܐ ܡܩܘܚܚ. ܩܕܝܫ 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 ܡܪܝܐ ܐܠܗܐ. ܨܠܚ ܫܠܡܐ ܥܡܢ. ܒܐܠܗܐ. ܡܢ ܐܠܗܐ ܐܡܝܢ ܘܡܫܝܚܐ ܒܪܘܢܐ ܪ̈ܚܡܐ ܕܝܚܝܕܐ، ܨܠܝܡܘܢ ܗܘܐ ܫܝܢܐ ܓܘ ܒܪܝܬܐ. ܐܡܪ ܟܠܗ ܥܡܐ ܐܡܝܢ ܘܐܡܝܢ. ܕܘܟܪܢܘܟ ܐܒܘܢ ܥܠ ܡܕܒܚ ܩܘܕܫܐ، ܥܡ ܟܐܢ̈ܢ ܣܟܠܘܢ ܣܗܕ̈ܐ ܕܟܪܡܠܘܢ. ܨܠܝܒܘܟ ܦܪܘܩܢ، ܨܠܝܒܘܟ ܦܪܩܢ، ܨܠܝܒܘܟ ܗܘܐ ܫܘܪܐ ܠܢܦܫܬܢ. ܗܡܘܢܐ ܝܘܚ ܒܚܕ ܐܠܗܐ، ܒܒܐ ܐܚܝܕ ܟܠ، ܒܪܝܢܐ ܕܟܠ ܡܢܕܝܢ̈ܐ، ܕܟܐ ܦܝܫܝ ܚܙܝܐ ܘܠܐ ܦܝܫܝ ܚܙܝܐ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠ ܒܪ̈ܝܬܐ، ܗܘ ܕܗܘܐ ܠܗ ܡܢ ܒܒܐ ܩܡ ܟܠ ܥܠܡܐ، ܘܠܐ ܦܝܫ ܠܗ ܒܪܝܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܐ، ܒܐܝܕܗ ܦܝܫ ܠܗ ܬܘܟܢܝܟܐ ܥܠܡܐ، ܘܒܪܝܐ ܟܠ ܡܢܕܝ. ܗܘ ܒܘܬ ܕܝܢ ܒܢܝ̈ܢܫܐ، ܘܒܘܬ ܦܘܪܩܢܐ ܨܠܐ ܠܗ ܡܢ ܫܡܝܐ، ܘܫܩܝܠ ܠܗ ܓܘܫܡܐ ܡܢ ܪܘܚܐ ܕܩܘܕܫܐ، ܘܗܘܐ ܠܗ ܒܪܢܫܐ، ܘܦܝܫ ܠܗ ܦܬܝܢܐ، ܘܗܘܐ ܠܗ ܡܢ ܡܪܝܡ ܒܬܘܠܬܐ، ܘܓܪܫ ܠܗ ܚܫܐ، ܘܦܝܫ ܠܗ ܙܩܝܦܐ ܒܝܘܡܢ̈ܐ ܕܦܘܢܛܝܘܣ ܦܝܠܛܘܣ، ܘܡܝܬ ܠܗ ܘܦܝܫ ܠܗ ܩܒܝܪܐ، ܘܩܝܡ ܠܗ ܠܝܘܡܐ ܕܬܠܬܐ ܐܝܟ ܕܝܠܗ ܟܬܝܒܬܐ، ܘܣܠܩ ܠܗ ܠܫܡܝܐ، ܘܝܬܝܒ ܠܗ ܡܢ ܝܡܝܢܐ ܕܒܒܐ، ܘܡܢܕܪܫ ܒܬ ܐܬܐ ܘܕܝܢ ܠܡܝ̈ܬܐ ܘܚܝ̈ܐ، ܘܒܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܟܐ ܦܪܩ ܡܢ ܒܒܐ، ܪܘܚܐ ܡܚܝܢܐ، ܘܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ، ܡܘܕܘܝܐ ܝܘܚ ܒܚܕܐ ܡܥܡܘܕܝܬܐ، ܫܘܚܬܢܐ ܕܚܛܗ̈ܐ، ܘܒܩܝܡܬܐ ܕܦܓܪܐ، ܘܒܚܝ̈ܐ ܕܠܥܠܡ. ܐܡܝܢ. ܨܠܚ ܫܠܡܐ ܥܡܢ. ܨܠܝܡܘܢ ܥܠ ܕܘܟܪܢܐ ܕܐܒܗ̈ܬܢ، ܩܬܘܠܝܩ̈ܐ ܘܐܦܣܩܘܦ̈ܐ، ܕܟܠ ܩܫܝܫ̈ܐ ܘܡܫܡܫܢ̈ܐ، ܒܬܘܠ̈ܐ ܘܒܬܘܠܬ̈ܐ، ܕܟܠ ܐܢܝ ܕܡܝܬ ܠܗܘܢ، ܦܠܝܛ ܠܗܘܢ ܡܢ ܐܗܐ ܥܠܡܐ ܒܗܝܡܢܘܬܐ ܕܫܪܪܐ، ܕܟܠ ܒܢܘܢ̈ܢ ܘܒܢܬ̈ܢ، ܕܟܠ ܒܢܘܢ̈ܐ ܘܒܢܬ̈ܐ، ܕܟܠ ܡܠܟ̈ܐ ܡܗܝܡܢ̈ܐ، ܡܚܒܢ̈ܐ ܕܡܫܝܚܐ، ܕܟܠ ܢܒܝ̈ܐ ܘܫܠܝܚ̈ܐ، ܕܟܠ ܣܗܕ̈ܐ ܘܡܘܕܝܢ̈ܐ، ܕܠܐܟܐ ܕܟܠ ܕܘܟܐ، ܕܐܠܗܐ ܕܩܡ ܟܠܝܠ ܠܗܘܢ ܒܩܝܡܬܐ ܕܡܢ ܓܘ ܡܝ̈ܬܐ، ܝܗܒܠ ܠܢ ܥܡܗ ܣܒܪܐ ܛܒܐ، ܨܘܡܐ ܘܝܪܬܘܬܐ، ܕܚܝܐ ܒܡܠܟܘܬܐ ܕܫܡܝܐ. ܒܪܟ ܡܪܝ. ܡܣܩܚ ܠܘܟ ܬܫܒܘܚܬܐ ܘܐܝܩܪܐ ܬܘܕܝܬܐ ܘܣܓܕܬܐ ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܫܠܡܐ ܥܡܘܟܘܢ. ܐܚܘܢܘ̈ܬܝ، ܗܘܝܡܘܢ ܫܠܡܐ ܚܕ ܠܗܘ ܐܚܪܢܐ ܒܚܘܒܐ ܕܡܫܝܚܐ. ܫܠܡܐ ܘܫܝܢܐ ܠܙܓܘ ܥܡܐ، ܫܝܢܐ ܕܥܡܐ، ܡܫܝܚܐ ܕܐܝܬ ܠܗ ܦܘܪܩܢܐ. ܙܪܘܥܐ ܒܝܘܬܐ ܒܠܝܬܐ ܡܢ ܡܘܙܡܪܝ، ܐܡܝܪܐ ܫܘܒܚܐ ܠܫܡܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ، ܐܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܩܘܪܒܢܐ ܠܐܠܗܐ ܡܪܐ ܟܠ ܦܝܫܐ ܠܝ ܡܘܩܪܒܐ. ܢܚܡܬܐ ܝܠܗ ܫܟܝܢܐ، ܫܠܡܐ. ܟܕ ܟܐ ܡܩܘܚܝ ܘܫܒܚܝ ܕܠܐ ܫܠܝܬܐ، ܩܪܝ ܚܕ ܠܐܚܪܢܐ ܒܐܡܪܐ: ܟܕ ܓܪ̈ܐ ܡܛܙܠܢܐ ܘܕܘܝܢܬܝ ܕܘܕܢ ܚܫ ܘܕܢ ܩܪܒ ܠܡܘܬܐ، ܒܘܠ ܠܝܕ ܡܫܠܡ ܘܢܣܒ ܠܚܡܐ ܒܐܝܕܘܗ ܩܕܝܫܬܐ، ܐܪܝܡܝ ܢܒܠ ܘܬܚ. ܐܠܗܐ ܐܒܘ ܝܚܝܕ ܟܠ، ܗܘ ܕܝܠܗ ܚܘܪܚ ܘܟܣܐ ܝܗܒܠ ܬܠܡܝ̈ܕܘܗܝ ܟܕ ܐܡܪ: ܣܒܘ ܐܟܘܠ ܡܢܗ ܟܠܟܘܢ، ܗܢܐ ܗܘ ܦܓܪܝ ܕܥܠܦܝܟܘܢ ܡܬܟܣܠ ܫܘܒܩܢܐ ܕܚܛܗ̈ܐ. ܗܟܢܐ ܡܢ ܒܬܪ ܕܚܫܡܢ ܣܒ ܒܐܝܕܘܗܝ ܩܕܝܫܬܐ ܟܣܐ ܕܟܝܐ، ܗܘ ܕܝܠܗ ܚܘܪܚ ܘܝܗܒܠ ܬܠܡܝ̈ܕܘܗܝ ܟܕ ܐܡܪ: ܣܒܘ ܫܬܘ ܡܢܗ ܟܠܟܘܢ، ܗܢܐ ܗܘ ܕܡܝ ܕܕܝܬܝܩܐ ܚܕܬܐ ܕܠܥܠܡ، ܪܙܐ ܕܗܝܡܢܘܬܐ ܕܚܠܦܝܟܘܢ ܘܚܠܦ ܣܓܝܐ̈ܐ ܡܬܫܕܠ ܫܘܒܩܢܐ ܕܚܛܗ̈ܐ. ܟܠ ܐܝܡܬ ܕܥܒܕܝܬܘܢ ܗܠܝܢ ܠܕܘܟܪܢܗ ܡܘܗܕܝܬܘܢ. ܒܘܬ ܟܠ ܥܘܕܪܢܘܟ ܛܝܒܘܬܘܟ ܕܠܓܒܢ ܡܣܩܚ ܠܘܟ ܬܫܒܘܚܬܐ ܘܐܝܩܪܐ ܬܘܕܝܬܐ ܘܣܓܕܬܐ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܩܪܒܢܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܘܟ ܠܐܢ ܐܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ، ܟܕ ܠܐ ܝܘܚ ܚܫܝܚ̈ܐ. ܫܪܪܐ ܟܕ ܠܐ ܝܘܚ ܚܫܝܚ̈ܐ. ܫܘܒܚܐ ܠܘܟ ܡܪܝ، ܫܘܒܚܐ ܠܘܟ ܡܪܝ، ܫܘܒܚܐ ܠܘܟ ܡܪܝ. ܒܘܬ ܡܘܗܒܬܘܟ ܕܡܢ ܠܐܝܬ ܝܠܬܢܘܝܐ ܠܥܠܡܝܢ. ܐܡܝܢ. ܩܪܒܘܢܐ ܝܘܚ ܡܪܝ ܒܗܝܡܢܘܬܐ ܕܫܪܪܐ ܕܫܡܘܟ ܠܐܢ ܐܪ̈ܙܐ ܩܕܝܫ̈ܐ، ܘܒܟܣܝܐ ܝܘܚ ܒܚܢܢܘܟ، ܒܪܫܡܐ ܝܘܚ ܒܡܪܚܡܢܘܬܘܟ ܠܦܓܪܐ ܘܕܡܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܕܡܐ ܝܩܝܪܐ، ܦܓܪܐ ܡܚܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܦܓܪܐ ܩܕܝܫܐ، ܒܕܡܐ ܡܚܣܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܠܥܠܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ، ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܟܠܢ ܒܙܕܘܥܬܐ ܘܐܝܩܪܐ ܩܪܒܢܚ ܐܪ̈ܙܐ ܕܦܓܪܐ ܘܕܡܐ ܝܩܝܪܐ ܕܦܪܘܩܢ، ܒܠܒܐ ܕܟܝܐ ܘܒܗܝܡܢܘܬܐ ܫܪܝܪܬܐ، ܕܐܟܐ ܚܫܚ ܘܬܚܡܢܚ ܒܩܝܡܬܐ، ܒܗܝ ܕܒܘܬ ܕܝܢ ܝܚܝܕܝܐ ܕܐܠܗܐ، ܦܓܪܐ ܡܝܘܬܐ ܘܓܢܐ ܡܠܝܠܬܐ ܘܥܒܕܬܢܝܬܐ، ܘܠܐ ܡܝܘܬܐ ܡܢ ܒܢܝ̈ܢܫܐ ܫܩܝܠ ܠܗ، ܘܒܢܡܘܣܗ ܡܚܝܢܐ ܘܦܘܩܕܢ̈ܗ ܩܕܝܫ̈ܐ، ܩܡ ܩܪܒܢܢ ܡܢ ܚܠܬܐ ܠܝܕܥܬܐ ܕܫܪܪܐ، ܘܡܢ ܒܬܪ ܟܠܗ ܡܕܒܪܢܘܬܐ ܕܡܢ ܓܒܢ، ܪܫܝܬܐ ܕܓܢܣܢ، ܦܝܫ ܠܗ ܓܘܪܒܐ ܒܙܩܝܦܐ ܘܩܝܡ ܠܗ ܡܢ ܒܝܬ ܡܝ̈ܬܐ ܘܣܠܩ ܠܗ ܠܫܡܝܐ. ܘܣܦܝܐ ܒܝܢ ܐܪ̈ܙܐ ܩܕܝܫ̈ܐ ܕܒܝܗ ܕܟܪܚ ܟܠܗ ܛܝܒܘܬܐ ܕܥܡܢ. ܐܚܢܢ ܚܕܚ ܒܚܘܒܐ ܫܦܝܟܐ ܘܒܣܒܝܢܐ ܡܟܝܟܐ، ܩܒܠܚ ܡܘܗܒܬܐ ܕܚܝ̈ܐ ܕܠܥܠܡ، ܘܒܨܠܘܬܐ ܕܚܪܬܐ ܘܒܚܝܫܐ ܕܦܘܪܫܢܐ ܫܪܝܟܐ ܒܐܪ̈ܙܐ ܕܥܕܬܐ ܒܣܒܪܐ ܕܬܝܒܘܬܐ، ܟܕ ܕܥܪܚ ܡܢ ܣܟܠܘ̈ܬܢ ܘܦܫܡܚ ܚܛܝ̈ܬܢ ܘܛܠܒܚ ܪ̈ܚܡܐ ܘܫܘܒܩܢܐ ܡܢ ܐܠܗܐ ܡܪܐ ܟܠ. ܫܒܘܩ ܥܠ ܣܟܠܘ̈ܬܐ ܫܒܒ̈ܐ. ܡܪܝܐ ܦܚܠ ܚܛܝ̈ܐ ܘܣܟܠܘ̈ܬܐ ܕܘܕܘ. ܕܟܚ ܠܗܘܢ ܬܪ̈ܥܬܢ ܡܢ ܦܘܠܓ̈ܐ ܘܡܟܪܙܘ̈ܬܐ. ܡܪܝܐ ܦܚܠ ܚܛܝ̈ܐ ܘܣܟܠܘ̈ܬܐ ܕܘܕܘ. ܟܕ ܣܦܝܐ ܓܢܬܢ ܡܢ ܢܩܬܐ ܘܠܒܒܘܬܐ. ܡܪܝܐ ܦܚܠ ܚܛܝ̈ܐ ܘܣܟܠܘ̈ܬܐ ܕܘܕܘ. ܫܩܠܚ ܩܘܕܫܐ ܘܦܝܫܚ ܩܘܕܫܐ ܒܪܘܚܐ ܕܩܘܕܫܐ. ܡܪܝܐ ܦܚܠ ܚܛܝ̈ܐ ܘܣܟܠܘ̈ܬܐ ܕܘܕܘ. ܒܒܝܘܬܐ ܘܚܘܝܕܐ ܕܪܥܝܢܢ ܩܒܠܚ ܒܫܠܡܘܬܐ ܘܚܕܕܐ ܫܘܬܦܘܬܐ ܕܐܪ̈ܙܐ. ܡܪܝܐ ܦܚܠ ܚܛܝ̈ܐ. ܠܩܝܡܬܐ ܕܦܓܪܢ ܘܠܦܘܪܩܢܐ ܕܓܢܬܢ. ܨܠܚ ܫܠܡܐ ܥܡܢ. ܡܚܫܚ ܠܢ ܡܪܢ ܘܐܠܗܢ ܕܐܡܝܢܐܝܬ ܟܠܚ ܩܡܘܟ ܕܠܐ ܡܘܡܐ ܒܠܒܐ ܕܟܝܐ ܘܒܚܘܪ ܦܬܘܬܐ، ܘܒܗܝ ܒܣܬܘܬܐ ܕܪ̈ܚܡܐ ܩܡ ܝܗܒܬ ܠܢ. ܟܠܢ ܥܡ ܚܕܕܐ ܩܪܚ ܠܘܟ ܘܗܕܟܐ ܐܡܪܚ: ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܢ ܘܚܛܗ̈ܢ، ܐܝܟ ܕܐܦ ܐܚܢܢ ܫܒܝܩ ܠܢ ܚܝܒ̈ܢ. ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܒܗܝ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܘ ܡܪܝܐ ܐܠܗܢ ܚܝܠܬܢܐ، ܐܠܗܢ ܛܒܐ ܘܒܒܢ ܡܠܝܐ ܪ̈ܚܡܐ، ܒܥܝܐ ܝܘܚ ܡܢܘܟ ܘܦܪܦܘܠܐ ܝܘܚ ܒܦܪܝܘܬܐ ܕܡܪܚܡܢܘܬܘܟ. ܠܐ ܝܐ ܡܪܝܐ، ܠܐ ܝܐ ܡܪܝܐ، ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܪܘܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܒܗܝ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܫܢܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ، ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܘܟܘܢ. ܩܘܕܫܐ ܠܩܕܝܫ̈ܐ، ܚܫܝܚ̈ܐ ܝܠܗ ܒܫܠܡܘܬܐ. ܡܘܬܒܐ ܕܛܝܒܘܬܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ ܬܡܡ ܒܪ̈ܚܡܐ ܥܡ ܟܠܢ. ܦܪܘܐ ܕܡܪܢ ܠܡܗܝܡܢܬܐ ܙܝܬܐ ܠܩܘܨܝ ܚܘܒܐ. ܦܪܘܐ ܕܡܪܢ ܠܡܗܝܡܢܬܐ ܙܝܬܐ ܠܩܘܨܝ ܚܘܒܐ. ܦܪܘܐ ܕܡܪܢ ܠܡܗܝܡܢܬܐ ܙܝܬܐ ܠܩܘܨܝ ܚܘܒܐ. ܦܪܘܐ ܕܡܪܢ ܠܡܗܝܡܢܬܐ ܙܝܬܐ. ܦܪܘܐ ܕܡܪܢ ܠܡܗܝܡܢܬܐ ܙܝܬܐ ܠܩܘܨܝ ܚܘܒܐ. ܦܪܘܐ ܕܡܪܢ ܠܡܗܝܡܢܬܐ ܙܝܬܐ ܠܩܘܨܝ ܚܘܒܐ. ܬܫܒܘܚܬܐ ܡܪܝ ܘܐܝܩܪܐ ܘܬܘܕܝܬܐ ܘܢܨܚܬܐ ܩܘܒܠܛܝܒܘܬܐ ܡܢܬܐ ܕܝܢܐ ܗܘܐ ܠܡܣܘܩܐ ܠܬܠܝܬܝܘܬܐ ܡܫܒܚܬܐ. ܒܘܬ ܡܘܗܒܬܐ ܕܪ̈ܙܐ ܩܕܝܫ̈ܐ ܩܡ ܝܗܒܬ ܒܚܢܢܘܟ ܠܚܘܣܝ ܚܛܝܬ̈ܢ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘ ܕܩܡ ܒܪܟ ܠܢ ܟܠ ܒܘܪ̈ܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ، ܩܡ ܝܗܒܠ ܠܢ ܦܓܪܗ ܘܕܡܗ ܪܗܡܘܢܐ ܕܚܝ̈ܐ ܥܠܡܝܢܝ̈ܐ. ܗܘ ܐܝܬ ܒܪܟ ܠܟܢܫܢ. ܢܛܪ ܠܩܝܡܢ. ܕܚܝܠ ܥܡܢ. ܐܬܐ ܠܗ ܡܘܒܣܡ ܠܗ ܒܚܝܠܐ ܕܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ، ܒܪܘܫܡܐ ܚܝܐ ܕܨܠܝܒܐ ܡܪܢܝܐ، ܗܘܝܬܘܢ ܚܬܝܡ̈ܐ ܘܢܛܝܪ̈ܐ ܡܢ ܟܠ ܚܘܙܕܓܐ ܛܫܝܐ ܘܓܠܝܐ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ، ܕܐܟܝ ܒܝܕܥܝܬܘܢ ܓܘ ܡܬܐ ܕܓܪܕܒܢܝ ܒܢܝܐ ܚܕ ܒܝܬܐ ܕܒܘܓܐ ܛܫܢܝ ܩܕ ܒܬ ܗܘܝ ܓܘܗ ܥܘܡܪܐ ܘܙܠܐ ܕܡܝܪܦܪܝܬܝܐ، ܟܠܣܐ، ܘܠܥܠ ܕܐ ܒܬ ܗܘܝ спальня ܩܕ ܐܝܡܢ ܒܐܙܠܐ ܝܢ ܬܡܐ ܐܢܐ ܝܢ ܐܢ ܩܕ ܬܡܐ ܒܬ ܡܠܦܝ ܪ̈ܒܝܐ ܪ̈ܒܝܬܐ ܡܨܝ ܕܡܟܝ ܬܡܐ. ܐܢ ܐܚܬܘܢ ܕܐ ܡܨܝܬܘܢ ܫܪܟܝܬܘܢ، ܐܢܐ ܒܝܕܥܢ ܩܕ ܝܠܗ ܟܬܘܢ، ܐܝܢܐ ܩܕ ܐܢܐ ܡܨܢ ܐܡܪܢ ܐܗܐ ܡܢܕܝ ܐܘܦ ܡܢ ܟܠܗ ܗܝܪܬܐ ܕܐܢܫ̈ܐ ܕܗܘܝ ܠܗ، ܐܘܦ ܐܢ ܚܕ ܟܦܐ ܓܝܬܢ، ܗܡܫܐ ܗܝܪܘܢ. ܥܘܡܪܐ ܪܒܐ ܫܘܠܢ̈ܐ ܨܦܝܝ ܥܒܕܐ ܝܠܗ ܩܐ ܕܝܘܟܘܢ، ܩܐ ܐܚܪ̈ܢܐ، ܩܐ ܒܘܬ ܕܘܫܝܐ ܕܝܠ ܙܥܘܪ̈ܐ ܕܝܢ، ܝܠ ܙܥܘܪ̈ܐ ܕܝܘܟܘܢ، ܩܐ ܒܘܬ ܕܐܝܐ ܟܠ ܡܢܕܝ ܕܪܦܝܬܘܢ ܠܗ ܓܘ ܥܘܡܪܐ ܐܠܗܐ ܒܬ ܒܪܟ ܠܗ، ܒܬ ܥܒܕ ܠܗ ܚܕ ܒܐܡܐ. ܐܘ ܡܢܕܝ ܠܐ ܝܠܗ ܦܬܝܪܢܝ. ܐܢ ܚܕ ܐܢܫܐ ܙܘܙ̈ܐ ܝܗܒܠ ܠܗ ܩܐ ܥܘܡܪܐ، ܘܚܪܬܐ ܦܪܒܠܡܐ ܗܘܝܠܗ ܠܗ، ܐܢ ܙܘܙ̈ܐ ܒܬ ܥܒܕܚ ܠܗ 10 раз больше ܒܝܗܒܚ ܠܗ обратно ܩܬܗ. ܐܢ ܒܘܬ ܕܗܘ ܡܢܕܝ ܬܠܩ. ܩܐ ܒܘܬ ܕܐܝܐ ܠܐ ܚܫܒܘܢ، ܥܘܡܪܐ ܝܠܗ ܗܡܫܐ ܚܕ центр ܩܕ ܪܒܐ ܨܦܝܝ ܦܠܝܚܐ ܝܠܗ ܘܦܠܚܐ ܝܠܗ. ܐܟܐ ܕܬܪܝ، ܐܕܝܘܡ ܒܬ ܥܒܕܚ، ܕܐܟܝ ܬܢܝ ܩܐ ܒܒܐ ܝܡܐ ܕܐܝܠܘܢܐ ܩܕ ܝܢܐ ܡܘܢܝܚܐ، ܐܝܠܘܢܐ ܝܗܒܐ ܝܠܗ ܛܥܡܬܐ ܕܪ̈ܚܡܐ، ܒܬ ܥܒܕܚ ܛܥܡܬܐ ܕܪ̈ܚܡܐ. ܘܐܘܦ ܓܢܝܐ، ܡܢ ܟܠܦܬ ܕܝܗ، ܡܢ ܒܪܬܗ، ܡܢ ܢܘܓܐ ܕܝܗ، ܒܬ ܥܒܕܚ ܩܬܗ ܛܥܡܬܐ ܕܪ̈ܚܡܐ، ܕܐܟܝ ܐܘܦ ܐܢܝ ܡܘܝܢܐ ܚܕܟܡܐ ܡܢܕܝܢ̈ܐ، печенье، ܗܕܟܐ ܡܢܕܝܢ̈ܐ، ܩܕ ܡܨܚ ܡܘܝܕܐ ܠܗ ܐܟܠܚ. к сожалению ܠܐ ܡܨܚ ܓܡܥܚ ܒܨܠܘܢܐ ܕܥܘܡܪܐ ܗܠ ܐܕܝܐ، ܐܝܢܐ ܐܝܬܠܝ ܗܝܒܝ ܒܓܠܕܘܬܐ ܡܢܕܝ ܗܘܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ، ܒܫܝܢܐ ܗܠ ܚܕܒܫܒܐ ܕܐܬܐ ܚܙܢܘܟܘܢ.